ካብ ሓሚምካ ሕክምናስ ተኸላኺልካ ጥዕና ዝብል ሜላ ናይ ምጥዕና ዘተግብር ሓደ ስትራተጂ እዩ ማለት እዩ። ሰብ ምስ ሓመመ እውን መድሃኒት ጌርካ ትሕክሞ፣ ተኣልዮ፣ ዳሕራይ ከኣ ክጥዕዮ ይኽእል እንድዩ። ግን ብቐንዱ እቲ ሰብ ቅድሚ በቲ ሕማም ምጥቅዑ ወይ ከኣ ዓራት ምሓዙ ናብ ሆስፒታል ቅድሚ ምምጽኡ ንቡር ህይወቱ እናካየደ እንከሎ በቲ ሕማም ከይጥቃዕ ምክልኻል እዩ። እዚ ብኸመይ እዩ ዝሰርሕ? ሰውነትና ብባህሪኦም ናይ ምክልኻል ዓቕሚ የጥርዮ እዮም። ኣንቲቦዲስ ኢልና ከኣ ንጥርዮም፣ ንጠቕሶም ማለት እዩ። ሕጂ እቲ ባዕዳዊ ኣካል ከም ባክተርያ ይኹን ቫይረስ ናብ ሰውነት ናይ ወዲ ሰብ ኣትዩ ኣዝዩ ሓደገኛ ዝኾነ ሳዕቤናት የምጽእ እዩ። ከሕምመካ ይኽእል፣ ከሰንክል ይኽእል፣ ክቐትል እውን ይኽእል እዩ ማለት እዩ። ሰኒ ፍቱይ ቱ ዲብ መጅተመዕና። ምስል እሙ ወአቡሁ እብ ፍቲ ወሕንቃቄ እብ ተርብየት ወአደብ እግል ለዐበ ህዬ ኩሉ ፈትያታ። እላ ለለአተሞ እሉ ዋልዴን እግል ለህሉ ምና ህሌት ንየት ዛይደት ለትበገሰ መድሐር ህዬ ብና። ለዘይድ እማት ዐበ ልግባእ ዐለት በኪተት፣ እሙ ተዓብዮ ወአቡሁ ለሀጽዮ ልግበአነ ሕልብዬ እት ልብላ ሐራሰን ለድሕራ። እለ ህዬ መዕናተ ዐባይ ተ። ጅና እግል ለዐቤ ወእግል ልስኔ እሙ እግል ተህለ እሉ፣ አቡሁ እግል ልብጠር እሉ ልትሐዜ። እቶም ኣብቲ ግዜ እቲ ግኒኖም ዝነበሩ ሕማማት ከም በዓል ረኽሲ ናይ ዓባይ ሰዓል ማለት ሲ ቲቢ፣ BCG ኢልና ንጽውዖ፣ ከምኡውን ሕማም ፖልዮ፣ ሕማም ንፍዮ፣ ከምኡውን ሕማም ትኽትኽታ፣ ረኽሲ ላዕለዋይ ስርዓተ ምትንፋስ ዝከላኸሉ ክታበታት ክወሃቡ ጀሚሮም ማለት እዩ። እቲ ብስሩዕ ግን ንሕና ናጽነት ናይ ኤርትራ ምስ ረጋገጽና ኣብ 1991 እቲ ቅድሚኡ ዝነበረ ሽፋን ክታበት ሲ ትሕቲ 10 ካብ ሚእቲ እዩ ነይሩ። ካብኡ ግን ብስሩዕ እቲ ክታበት ወሃብ ስለ ዝጀመረ፣ ዳሕራይ እቲ ክታበት እውን ኣብ ክንዲ ኣብ ውሱን ቦታታት ናብ ዝሰፍሐ ከባቢታት ናይ ኤርትራ እውን እናሰፍሐ ስለ ዝኸደ፣ እቲ ሸፈነ ክታበት እናወሰኸ፣ ደረጃ ብደረጃ እናወሰኸ ከይዱ ማለት እዩ። ወእግል ልስኔ እሙ እግል ተህለ እሉ ወአቡሁ እግል ልብጠር እሉ ልትሐዜ። እም ህሌት ምን ገብእ እግል ልጥቤ ቱ፣ እግል ልትሐቀፍ ወእግል ልትጠሰስ ቱ። እብ አምን ወሰላም እግል ልሽዐር ቱ፣ ገሮቡ ወዐቅሉ እግል ልትጠወር ቱ። ከሀለዮት ወስን እም ወውላድ ምን ሕድ ለልትፋረግ ኢኮን። እብሊቱ እት ሲያሰት ውዛረት ዓፍየት ደሐን እም ወጅና አውለውየት ምን አውለውያት ርትብት ለእንረክባ። ሕጂ ኣብ 1991 ሸፈነ ምሉእ ክታበት ናይ ዝወሰዱ ህጻናት ትሕቲ 10 ካብ ሚእቲ ነይሩ። ብርግጽ ከኣ 9.4 ካብ ሚእቲ ናይቶም ትሕቲ 1 ዓመት ዝዕድሚኦም ህጻናት ነይሩ። ካብኡ ንደሓር ግን እቲ ኣገልግሎት ክታበት ኣብ ኩሉ ከባቢታት ደረጃ ብደረጃ ክሰፍሕ ስለ ዝጀመረ፣ ስጋብ እዚ ኲናት ናይ ወያኔ፣ ወራር ናይ ወያኔ ስጋብ ዝጅመር፣ ጽቡቕ እናሰጎመ ከይዱ፣ ስጋብ 68 ካብ ሚእቲ በጺሑ ማለት እዩ። እዚ ኣብ 1998 ማለት እዩ። ንሓደ ዝተወሰነ ግዜ ከኣ ምስ ኲናት ተኣሳሲሩ ዝኸይድ ገለ ትካላት ጥዕና ብናይ ጸላኢ ክዓንዋ ስለ ዝጀመራ፣ ገለ ገለ ቦታታት ከኣ ጸላኢ ዕንቅፋት ይገብረልና ስለ ዝነበረ፣ እቲ ሸፈነ ክታበት ናብ 54 ካብ ሚእቲ ጎዲሉ። ስጋብ 2001 ማለት እዩ። ካብ 2002 ግን እቲ ኲናት ቁሩብ እናረግአ ስለ ዝኸደ፣ እቲ ኣገልግሎት ከኣ ብኡ መጠን እተን ዓንየን ዝነበራ ትካላት ጥዕና እውን ናብ ንቡር ክመልሰን ስለ ዝኸኣልና፣ እቲ ዝወሃብ ዝነበረ ክታበት እውን ኣክንዲ ኣብ ቀዋሚ ቦታ ጥራይ፣ ኣውትሪች ኢልና ንጽውዖ፣ ካብ ትካላት ጥዕና ርሒቕካ ኬድካ ክታበት ክወሃብ ስለ ዝጀመረ፣ እቲ ሸፈነ ክታበት ደረጃ ብደረጃ እናዓበየ ከይዱ ማለት እዩ። ደማን ለባ እግል ትግባእ ለትፈናተ ወራታት ገብእ ሀላ። ለገብአት እት ዕምር ውልደት ለህሌት አንሳይት 15 እስክ 49 ሰነት ለዕምራ ምን ረክስ ቴታኑስ ለዳፍዕ ለፍድኢት ትነስእ። እት ቅሩባት ህዬ ምን ሰረጣን አፍ ርሕም ለዳፍዕ ለፍድኢት እግል ትትአንበት በርናምጅ ሀላ። ውላድ ክም ወዴት ህዬ ዓፍየተ ከአፎ ክም ህሌት እግል ትደሌ፣ መርመራታት ናይ HIV ወብዕድ እብ ጅመዕ ለልዐዴ ሕማማት ክም ከረ ሐለግ ወበጅን ወዴ። እብ ደዋ ለልሐዬ እተ ዶለ ትሳረ ምኑ ወእብ በሰር ለትነብር ምስሉ ህዬ ከአፎ ክምሰል ትትመቅረሕ ሐብሬ ትትሀየብ። እብ ፍንቱይ ዳይም ሕማማት ክም ከረ ደቅጥ ወስከሪ፣ ሕማማት ናይ ቅደድ ወእሉ መስል መሻክል ሀለ እተ ምን ገብእ ይማሙ ልትአመር እላ። እወ፣ ኣብቲ መጀመርታ ግዜ ሽዱሽተ ዓይነት ክታበት ጥራይ ኢና ንህብ ነርና። ኣንተ እውን ጠቒሰዮም ነይረ። ልምዳውያን ክታበት ወይ ከዓ ትራዲሽናል ቫክሲንስ ተባሂሎም ይጥቀሱ። እዚ ዲፍቴርያ፣ ቴታኑስ ቶክሶይድ ዝበሃል፣ እንደገና እዚ ፖሊዮ ኣሎ፣ BCG and ሚዝልስ፣ እዚኣቶም ዝወሃብ ነይሮም። ካብ 2002 ጀሚርና ግን በብግዜኡ ሓድሽ ክታበት ክነተኣታቱ ጀሚርና ማለት እዩ። ሓደ ክታበት ኣብ ሓደ ሃገር ክተተኣታቱ እንከለኻ፣ ነቲ ክትከላኸሎ ዝሓሰብካ ሕማም ብሓቂ ናይ ጥዕና ጸገም ናይቲ ሕብረተሰብ ምዃኑ ኣለሊኻ፣ ዝበዝሐ ክፋል ናይቲ ሕብረተሰብ ከኣ በቲ ሕማም ይጥቃዕ ከም ዘሎ ምስ ኣረጋገጽካ ኢኻ ተተኣታቱ። ኣብ ህጻናት ብፍላይ ገኒኑ ዝረአ ተደጋጋሚ ሕማማት ዘሕምም፣ ከም ረኽሲ ሽፋን ሓንጎል ዘምጽእ፣ ረኽሲ ከበሮ እዝኒ የምጽእ፣ ረኽሲ ላዕለዋይ ስርዓተ ምትንፋስ ናይ ኣፍንጫ ጎረሮ የምጽእ፣ ከምኡውን ብዓቢኡ ነድሪ ሳምቡእ ኣምጺኡ ሞት ከኸትል ይኽእል። ረኽሲ ስርዓተ ዝረት ደም ከማን የምጽእ። እንደገና ረኽሲ ናይ መላግቦታትን ከምኡውን ኣዕጽምትን እውን ይገብር እዩ ብዝወሓደ ዓቐን። ስለዚ ኣዝዩ እኳ ክቡር እንተኾነ እቲ ዓይነት ክታበት ግን ብመጠን ናይቲ ተውፅኣሉ ወፃኢታት ከዓ ኣብ ሰውነት ናይ ወዲ ሰብ ከም ክታበት ንልካ እንተ ደኣ ሂብካዮ ዝበዝሐ ዓይነት ሕማማት ዝከላኸል እዩ ማለት እዩ። ለገብአት ዐምሳት መርመራ HIV ገብእ እላ። ጸንሐ ዲበ ምን ገብእ፣ ዲብላ እት ከብደ ለሀላ ውላዳ እግል ኢልዕዴ ለከርዕ ደዋ ትነስእ፣ ወእግላመ ለተአስትህል መራዐየት ገብእ እላ። ዓም ሓለተ ከፎ ክም ህሌት ለልደሌ እቡ ናይ ሽን ወደም መርመራታትመ ገብእ እላ። ፊአት ደመ ተአምር፣ RH ነገቲቭ ገብአት ምን ገብእ፣ ሐቆ ውልደት ዲብ ቀበት 72 ሰዓት እግል ልትነሰእ ለቡ እበር ሰበት ለአትሐዝያ፣ ዲብላ እብረት ትረክብ እቱ ባክ እግል ትጽነሕ ትመከር። ለገብአት ዐምሳት ምን ልውሕድ አርበዕ ዶል ቀደም ውልደታ እብ በዐል ምህነት ዓፍየት ከሽፍ እግል ልግባእ እተ ህሌት እሉ። እለ ክድመት እላ እት ኩሉ ክምሰል ትባጻሕ ትገብእ ህሌት። ላመ ምን ዕያዳት ትረይም ለህለያ እት ኢውጡይ መሳክብ ለሓድራት እማት፣ ሰብ ምህነት ዓፍየት በርናምጆም እንዴ ረተበው፣ ምነ እተ ህለው ዕያደት እብ እገሮም ልግባእ ወመጽዕን እተ ለህሌት እት ገይሶ ከሽፍ ወዱ እለ። ንኣዴታት ዝወሃብ ክታበት እውን ኣሎ። ክታበት ብሓፈሽኡ እቲ ናትካ ቁጠባዊ ትሕዝቶ ይድርተካ፣ ዓቕምኻ ኣይትረክብ እንተዘይኮይኑ ሲ፣ ድረት የብሉን። ንዝኾነ ሰብ ክወሃብ ይኽእል እዩ ማለት እዩ። ግን ብቐንዱ ትሕቲ 1 ዓመት ዝዕድሚኦም ቆልዑ ሲ ኣዝዮም ንኣሽቱ፣ ገና ከዓኒ ኣብ ቅልጡፍ ዕብየት ስለ ዝርከቡ፣ ብንእሽቶኦም ከሎ ከዓኒ ካብቶም ብክታበት ንከላኸሎም ሕማማት ድሕሪ ተኸላኺልናዮም ሲ፣ ንመጻኢ ሲ ጽሩያት ዜጋ፣ ጥዕና ዘለዎም ዜጋታት ነፍሪ ከም ዘለና ስለ ዝርዳእ፣ እቲ ዝያዳ ወጻእስ ንመን ክትገብር ኣለካ ማለት እዩ? ነቶም ሕጻናት ማለት እዩ። እግል ዐመሲ ለልትሀየብ ከናይን ቪታሚናት ወመዓድን ክም ከረ ኣይሮን ወፎሊክ አሲድ ህዬ ለህዩባ። ክምሰልሁመ፣ ዲብመ ሓለት ክም ህሌት እግል ተአምሮ ለለአትሐዜ ሐብሬ ነስእ። ፍድኢት እንዴ ተህየበት፣ ፍድኢት እንዴ ኢትነስእ ምን ትጸንሕመ ፈድእዋ። ዮም ወላድያት መንፈዐት ናይ ከሽፍ ቀደም ውላደት እንዴ አመረያሁ፣ እበ ትቀደረን ገይሰ ወልትረአያ ሀለያ። ህቱ ሌጠ ላኪን፣ እግል ሰላመት ሐተ ዐምሳት ካፊ ኢኮን። መዕል ውልደት ክምሰል ተመት፣ ዲብ ዕያደት እብ በዐል ምህነት ዓፍየት እግል ትውለድ ላዝም ቱ። እሊ መምርሕ እሊ ከብተ እንዴ ረክበ፣ ዐደድ ናይ ዲብ ሐንቲ ሐኪም ለወልደ እማት እት ወስክ ገይስ ህለዮቱ ልብ ለፈትያተ። ደአም ለመትነፍዖት እስክ እላቱ። ውልደት ዲብ ዕያደት ክምለ ትትሐዜ ልምድት ይህሌት። ውዛረት ዓፍየት እተ ወዴቱ ሕፍዝ ሕቡር ክም ለሀላ፣ እብ ምግባይ ተቅይም እት ዕያደት ወልደ ለህለያ እማት 59 ምእታይት ተን። ዲብ እሊ ለሓለት መንበሮ ወለመሳክብ ሰደ ኢሀላ ምን ልትበህል ሐሰት ኢኮን። ሪም ወጽኑዕ መካሪት ምድር መሐጽ ለህረሰት ዐምሳት እት አካን ዕያደት እግል ለአብጽሐ ለቀድር ኢኮን። እሊ ላኪን ሸዐብ ወሕኩመት ሐል ወደው እሉ። ሐተ እዳረት ደዋሒ ኖሰ እንዴ ትሳዴት፣ ዲብ ባክ ዕያደት ክምለ ሸዐብ ነብር እቱ አብያት እንዴ ነጥቀት፣ ደላ አውረሐተ ለሸአገ ዐምሳት፣ ሬፍዓያ ወግራሃ እግል ልትረፎ ለኢቀድሮ ነኣይሽ አጀኒተ እንዴ ነስአት ዲቡ ተሐድር። ለዕያደት ለዲበ ሓድረት ህሌት ህዬ፣ ሰዳይት ነብረት ወደ እለ ለትትሐዜ መራዐየት ዐምሳት ዲብ ወዴ ወምን ቅሩብ ዲብ ተዓውነ አስክ ወልድ ዲቡ ተአጸንሐ። ክም ወልደት ወከሽፍ ሐቆ ውልደት ክምሰል አትመመት፣ ጅናሃ እንዴ አፈደአት እብ ዕያላ እት መስከበ ተአቀብል። ብርግጽ ክታበት ሎሚ ብፍላይ ኣብ ዘለናዮ ደረጃ ሲ እናሰፍሐ እዩ ዝኸይድ ኣብ ዓለም ደረጃ ክትሪኦ እንከለኻ። ገና እውን እዚ ሕጂ ንኣብነት ዓሶ ዝበሃል ሕማም ሲ ብጀካ ብላምስያ ብክኒና ክንከላኸሎ ኢልና ንግስግሰሉ ዘለና። ሕጂ ኣብዚ ቅሩብ ግዜ ንዓሶ ዝከላኸል ክታበት እውን እናመጸ እዩ። ብዙሕ መጽናዕቲ ጌርካ እንዲኻ ተረጋግጾ፣ ግን እቲ መጽናዕቲ ተወዲኡስ ኣብ ገለ ሃገራት ከማን ሕጂ ንፈተነ ክተኣታቶ ጀሚሩ ኣሎ። ሕጂ እንታይ ማለት እየ? ክታበት እንተ ደኣ ኣተኣታቲኻ ኣብ ሓንቲ ሃገር፣ እቶም ትህቦም ዘለኻ ክታበት ከኣኒ ብግዜኡ እናወሰኹ እናወሰኹ ስለ ድሕሪ ከይዶም፣ እቲ ሕማማት ከኣ ተጉድል ኣለኻ። ሕማም እኮ ሞት የምጽእ፣ ስንክልና የምጽእ። ሕጂ ብህይወት ዝቕጽል ሰብሲ ዝያዳ ተፍሪ ኣለኻ ማለት እዩ። ይበዝሕ ኣሎ ማለት እዩ። ንኣብነትሲ ኣብ ኤርትራስ ኣብ 1995 እዚ ብናሽናል ስታቲስቲክስ ኦፊስ ዝተገብረ መጽናዕቲ፣ እቲ ምጣኔ ሞት ናይ ሕጻናትሲ 136 ካብ 1000 ብህይወቶም ዝውለዱ ይሞቱ ነይሮም ኣብቲ ግዜ እቲ። ሕጂ ግን ኣብ 2010 ምስ ተገብረ መጽናዕቲ ካብቶም 1000 ብህይወቶም ዝውለዱ 47 ጥራይ እዮም ዝሞቱና ዘለዉ። ሕጂ እዚ ውጽኢት ናይ ክታበት ጥራይ እኳ ክትብሎ ተዘይከኣልካሲ፣ ክታበት ምኽታብ ናይቶም ቆልዑሲ ኣብ ህይወት ናይቶም ብህይወት ዝቕጽሉስ ዓቢ ተራ ከም ዝነበሮ ኢኻ ክትርዳእ ትኽእል። ስለዚ እቲ ምጣኔ ሞትሲ ተጉድል ኣለኻ። እቲ ፍርያምነት ናይቲ ሕብረተሰብ ከኣ ትውስኽ ኣለኻ በቲ ሓደ ወገን። ኣፍራይ ዜጋ ናይቲ ሕብረተሰብ ከኣ ኣብ ኣገልግሎት ከም ዝህሉ ከኣ ትገብር ኣለኻ። ስለዚ ክታበትሲ ኣዝዩ ኣገዳሲ ባእታ እዩ። ዓለም እውን ሕጂ ናብኡ እያ ቆላሕታ ትገብር ዘላ ማለት እዩ። ዲብ ንጥቀት አብያት ናይ መጽንሒ ዐመሲ ሌጠ ኢበጥረያ። እግለ ዐምሳት ዐረብየት እስዓፍ በህለት አምቡላንሳ እንደ መጽአት ምነ ቤታ ትነስአ ወእንደ ወልደት ዲብ ተአቀብል ቤታ ተአበጽሐ። ለዐምሳት ዕያደት እብ ሚ እበጽሐ እንደ ትቤ ለትሻቀል ዲበ አለበ። ወዶል እቅባለት ዲብ አዱግ ወእንሰ ኢትትዕብ፣ ጅናሃ እንደ ሐፍደት መኪነተ እንደ ጸዕነት ተአቀብል። እግል እሊ አምቡላንሳ ለትጠልቦ ተካሊፍ እግል ልድበእ እሎም ሰንዱቅ ደሐን ወላዲት ወደው። ለዐዶታት ዓይለትከ እት ወሬሕ ዎሮ ርያል ዲብ ደፌዕ ማላት ከእልል ጸንሕ። ዐምሳት እግል ትምጸእ ወሐራስ እግል ቲጊስ ዶል ልትሐዜ፣ ለቀርየት ምን እሊ ክሩያ እንዴ ረፍዐት ብትሮለ ትመልእ ወዐምሳተ እት ዕያደት ተአበጽሕ። እተ መጽንሐ ዐመሲ እስክ ወልድ ሐቆለ ጸንሐት፣ እብ ጅናሃ ቤታ ዲብ ተአቀብልመ ዐረብየት እስዓፍ እተ ቤታ ትከርያ። ምን አመረ ሓለተ ከጠር ህሌት ምን ገብአ ህዬ፣ ለዕያደት ኖሰ እት ምን ለዐሌሀ ለህሌት መአሰሰት ዓፍየት ተሓልፋ። እወ፣ ሓቂ ዘረባ ንሕና እኳ ከም ባህሊ እዚ ኤርትራውያንሲ ሽምና ባዕልና ኣይንጽውዕን ኢና። ወላ ብዙሕ ንሰርሕ እኳ እንተኾንናሲ፣ ኣብቲ ንሰርሖ ስራሕ እውን ብዙሕ ጽቡቕ ውጽኢት ትርእየሉ እንተኾንካ፣ ሽምካሲ ባዕልኻ ኣይትጽውዕን ኢኻ። ከምኡ ስለ ዝኾነ ከኣ፣ ብፍላይ ኣብ ክታበት ኣብ ኤርትራ ዘለዎ ለውጥን ምዕባለን ብጎረባብቲ ሃገራት ወይ ብመሻርኽቲ ዝያዳ ምስክርነት ክትረክብ ከለኻ እዩ ዝያዳ ሚዛን ዘለዎ ማለት እዩ። ስለዚ በዚ መጠን ተራእዩ ኤርትራ ቅድም ቀዳድም ካብተን ኣብ ኣፍሪቃ ዝርከባ ሃገራት ኣብዚ ናይ ክታበት መደብ ኣመዝጊባቶ ዘላ ዓወታት ጸብለል ኢላ እያ ዘላ ማለት እዩ። ብሓቂ እዚ ናይ ክታበት መደብ ኣብ ኤርትራ ሓደ ካብቲ ዕዉት ዝገበሮ መደብ ናይ ህዝቢ ተሳትፎ እዩ። መንግስቲ ብዓቢኡ ኮሚትመንት ኣለዎ፣ ተወፋይነት ኣሎ። ከምኡውን እተን መሻርክቲ ዝበሃላ እውን ኣብ ኤርትራ ዘለዋ መሻርክቲ ከምዘን ኣዝየን ጽፉፋት ማለት ቴክኒካሊ ኤንድ ፋይናንሻሊ ሓይሊ ዘለወን ግን ጽቡቕ ጽልዋ ከዓ ዘለወን እየን። ውሱናት እየን ከዓ ማለት ዓለማዊ ውድብ ጥዕና ኣሎ። ከምኡውን ዩኒሰፍ ጥራይ ኢና ንሕና እቶም መሻርክትና ኢልና ንሕዞም፣ ምስኦም ጥራይ ኢና ንሰርሕ። ካልእ ስኢልካ ሓጃ ማጃ መሻርክቲ ኣይንገብር ኢና ማለት እዩ። እዚኦም ግን ብፋይናንስ ይኹን ብቴክኒካል ከዓ ንኣና ሳፖርት ይገብራና ማለት እዩ። ስለዚ እቲ ውፅኢት ናይቲ ስራሕ ሲ ህዝቢ ብሓቂ ነዚ ክታበት ዝበሃል ሲ ብዙሕ ጎስጓስ ተገይርዎ፣ ብዙሕ ፃዕሪ ተገይርዎ እንድዩ። ኣብዚ ዝደለናዮ ደረጃ ግን ዳርጋ ከም ባህሊ እዩ ተወሲዱ። ሓንቲ ዓዲ 10 ኪሎ ሜትር ርሕቀት ካብታ ትካል ጥዕና እንተ ደኣ ሃልይዋ እሞ፣ እዚ ናይ ህዝቢ መጓዓዝያ ደገፍ ተዘይብሉ ተኾይኑ፣ እቲ ከባቢ ኣውትሪች ዝበሃል ኣሎ። እቶም ናይ ጥዕና ሰራሕተኛታት ካብታ ትካል ጥዕና በጺሖም ኣገልግሎት ኣብቲ ዓዲ ሂቦም እንደገና ምሕደሮም ናብታ ስራሖም ይምለሱ ማለት እዩ። እዚ ኣውትሪች ኢልና ንጽውዖ። እዚ ካልኣይቲ ስትራተጂ እዩ። ስለዚ ኣቋውሞ ብውሃብ ብኣውትሪች መልክዕ ክታበት ከም ዝወሃብ ንገብር። ካልእ ብተወሳኺ ከምዚ ሰባት ኣግማም መናብሮ ዘለዎም ህዝቢ ኣለዉ። ከም ራሻይዳ ኣለዉ፣ ገለ እውን ትግረ ክፋል ኣለዉ። ብፍላይ ኣብዚ ምዕራባዊ ቆላ ናይ ኤርትራን ከምኡውን ኣብዚ ምብራቓዊ ገማግም ናይ ባሕሪ ዘለዉ። ሕጂ ነዚኣቶም ሓደ ፍሉይ ስትራተጂ ኣለና። ሕጂ ብስሩዕ ብውሕዱ ኣብ ነፍሲ ወከፍ 3 ወርሒ ነቲ ዝረሓቐ ዝበሃል ከባቢታት እውን ወይ ብእግርና ወይ ብገመል ተጠቒምና ወይ ከዓኒ ናብቲ ቦታስ ከም ዝብጻሕ ይግበር ማለት እዩ። መካይን ተተኣተወ ኮይነን ከኣ ዝሓሻ መካይን ሒዝካ ናብኡ ትኸይድ። እዚ ፔሪዮዲክ ኢንተንሲፋይድ ሩቲን ኢሙናይዜሽን ተባሂሉ ይጽዋዕ። እንታይ ማለት እዩ? ሓንሳብ ምን ጀመርካ እታ ክታበት ምሃብ ኣብታ ዝረሓቐት ከባቢሲ እቲ ቆልዓ ክታበት ኣጀሚርካ ክትገድፎ ዘይኮነሲ፣ እተን ክወስደን ዝግብኦ ክታበት ኣከታቲልካ ከም ዝወስደን ክትገብር ክትክእል ኣለካ ማለት እዩ። ውልደት እት ቤት መሻክላ ብዙሕ ቱ። ዐምሳት ዲብ እንታ እታ ትወድዮ ዐለት ከሽፍ ሐበት እሻረት ብቆት ለይዐለት ዲባ እም፣ እታ ዶል ውልደታ አመተ ኢተአመረት ተቅይር እግል ልምጸእ ቀድር። ሐቴ ምን 10 እሲት እት ውልደት መሻክል ክም ሳድፋ መኤምረት ዓፍየት ውላደት ለሐብሮ። እብሊቱ ለእት ቤት ለአወልደ ለዐለያ አስክ ለተእሂል ለተሀየበያ ዕሉማት እመ ውልዳት አውለዶት እት ቤት ክምሰል በጥረ ምኑ ገብአ። ምናተ፣ እት ቤት ኢለአውልዳመ ድኢኮን፣ እት ደማን ደሐን እማት ወቀየን ቀሊል ኢኮን። ዲብላ ዲብ ነብረ ከም ዐመሰ ህለያ፣ ሚ ዶል ተአውረሐተን፣ ደዋሀን ነስአ ህለያ ሚ ኢኮን፣ መርመራ ወድያ ህለያ ሚ ኢኮን፣ ጅነ ወእሙ ከፎ ህለው እንዴ ታብዐያ፣ ሐብሬ ዲብ ለሀይባ ፍንጌ እማት ወሐካይመን ክብሪ ሕጡጥ ጋብአት ሀለያ። ሐቴ ወላዲት እብለ ፍሬሃ ዕልብ ዲብ ተአዘይድ፣ ህታ ዕልብ እግል ትህገፍ አለባ ለልብል መብደእ ወመሰባል ውዛረት ዓፍየት፣ ክም መፍሁም ዲብላ ሙጅተማዕ ሳብቅ ህለዮቱ፣ እግል ደሐን ወላዲት ደማን ዐቢ ቱ። ፈድል እሊ ለትመቅረሐ ጅህድ እሊ ህዬ፣ ሞት እማት እት ትውሕድ ወለትወለዳ በክት ዐቦቱ ዲብ ተዐቤ ትመጽእ ህሌት። ሰነት 1990 ክም መበገሲ መቅየስ ነስአት ምን ገብእ፣ ለዶር ለህይ እብ ሰበብ ውላድ ወውልደት መይታ ለዐለያ እማት 1590 ምን 100,000 ገብአ ዐለያ። እሊ ዐደድ እሊ ዲብ ሰነት 2016 እብ 70 ምእታይት እንዴ ነቅሰ፣ ዲብ 485 ምን 100,000 ትከረ። እሊመ ብዙሕ እትና ሰበት ቱ፣ አስክ ታመት ሰላመት ትትመደድ ለጸገም መብጠር አለቡ። መላርየት እት እማት ወውላደን ብቆት እግል ኢተአጅሬ፣ ክል ዐምሳት ክምሰልሁመ፣ ክሉ ምን ተሐት 5 ሰነት ለዕምሩ አጀኒት ሰነት እብ ግዲደ እት ሐንቴ ናሙስየት እግል ልስከብ ምህሮ ዓፍየት ልትሀየብ ወናሙስያት እብለሃ ልትወዘዕ ሀላ። አጀኒታ እት ረአስ ሕድ እንዴ ዋለደቱ እግል ኢትትዐብ ወህቱመ እግል ኢልትገደፍ ፈረገት ለትረክብ እቡ ሕርያን ሀለ እላ። እታ ናስባ ወቅት እግል ትውለድ ለሰድያ ክድመት ወሊድ እብ በርናምጅ እት ክል ዕያደት እግል ትርከቦ ትቀድር። ለትወለዳ እግል ለዐቤ ገብእ ለሀላ ጸገም ፍረ ለህይብ ክም ሀላ ወሳይቅ ኖሱ ልትሃጌ። አጀኒት ሰኒ እግል ለዕበው እማቶም እግል ልስነየ እሎም ሰበት ለአትሐዜ፣ ክምላ ምን ሕማማት ለዳፍዕ ወእት ሰላመት እግል ልውለዳ ለሰዴ ክዳማት ረክበ ሀለያ ሌጠ እንዴ ኢገብእ። ፖሊሲ ኣብ 2005 ኣብ ጋሽ ባርካ ኣብ ሓደ ዝተወሰነ ከባቢ ሓደ ቆልዓ ሓሚሙ ተረኺቡ ማለት እዩ። እዚ ከማን እቲ ሽዑ ንኡ እቲ ቆልዓ ዘሕመመ ቫይረስ ካብ ሱዳን ዝሰገረ እዩ፣ ብመርመራ ከም ተረጋገጸ። ስለዚ ካብኡ ንደሓር ግን፣ ካብ 2005 ንደሓር ፖልዮ ዝበሃል ኣብ ኤርትራ ተራእዩ ኣይፈልጥን እዩ። ሕጂ ኤርትራ ካብ ፖልዮ ነጻ ሃገር እያ ተባሂላስ ኦልሬዲ ሰርቲፋይ ኮይና እያ ማለት እዩ። ካልኣይ እዚ ኒዮናታል ቴታኑስ ዝበሃል ኣሎ። ኣብ ግዜ ወሊድ ኣብ ዕሸላት ዝረአ እዚ ምድራቕ ሰውነት ኣሎ። እዚ እውን ኣብ 2002 ምስ ጠፍአ ሕጂ ዳርጋ ኣይረአን እዩ፣ ጠፊኡ እዩ። በዚ እውን ሰርቲፋይ ኮይና እያ ማለት እዩ ኤርትራ ማለት እቲ ድሕሪ ወሊድ ኣብ ህጻናት ዘጋጥም ዝነበረ ኣንቅጺ ወይ ከዓ ምድራቕ ሰውነት ናይ ዕሸላት ጠጠው ኢሉ እዩ ንብል። ካልእ እዚ ንፍዮ ዝበሃል ምናልባት እቶም ሓሓሊፉ ይረአዩ ግን ኣብ ቁጽጽር ኣውዒልና ኢና። ዳርጋ እቶም ትሕቲ 5 ዓመት ሲ በዚ ክታበት ንፍዮ ዝሓሙስ ኣዝዮም ውሱናት እዮም። እዚኦም ከኣ ክታበት ከይወሰዱ ከም ገለ እንተሰኣሰቲኹም ማለት እዩ። ሕጂ ሓሓሊፉ ግን እቶም ብዕድመ ድፍእ ዘበሉ ዓበይቲ ሰባት ቅድሚ ሕጂ እቲ ሕማም ኣይሕልፎም ክኾኑ ይኽእሉ እዮም፣ ወይ ከኣ ክታበቶም ኣብቲ ናቶም ዝነበረ ዕድመ ንኣሽቱ ከለዉ ዘይወሰድዎ ክኾኑ ይኽእሉ እዮም። ኣብኡ እንተዘይኮይኑ ሕጂ ክታበት እዚ ሕማም ንፍዮ ሲ ኣብ ቁጽጽር ኣውዒልና ኢና። ካብተን ኣብ ኣፍሪቃ ዝርከባ ሃገራት እታ ቀዳመይቲ ሕማም ንፍዮ ተቖጻጺራ ካብ ምቁጽጻር ናብ ናይ ምጥፋእ ደረጃ ትሰግር ዘላ ተባሂላ ትጥቀስ እውን ኤርትራ ጥራይ እያ። ስለዚ እቲ ካልእ ዳርጋ ኣብ ቁጽጽር ውዒሉ፣ እቲ ካልእ ከኣ እናጉደልና ንኸይድ ኣለና ማለት እዩ። ረኽሲ ሳንቡእ ዘምጽእ፣ ነድሪ ሽዋን ሓንጎል ዘምጽእ፣ ረኽሲ ላዕለዋይ ስርዓተ ምትንፋስ ዘምጽእ፣ ብክታበት ክንከላኸሎም እንኽእል ሕማማት ከም ዘም ዓንተቦ ዝጠቀስክዎም ባክተርያታት፣ ንሳቶም እውን እቲ ምጣኔ ሕማማት እናጎደለ እዩ ዝኸይድ ዘሎ ማለት እዩ። ለትወለደ እግል ለዐቤ ገብእ ለሀለ ጸገምመ ፍረ ለህይብ ክም ሀላ ወሳይቅ ኖሱ ልትሃጌ። አጀኒት ሰኒ እግል ለዕበው እማቶም እግል ልስነየ እሎም ሰበት ለአትሐዜ፣ ክምላ ምን ሕማማት ለዳፍዕ ወእት ሰላመት እግል ልውለዳ ለሰደ ክዳማት ረክበ ሀለያ ሌጠ እንዴ ኢገብእ፣ እግል ዐመሲ እብለሃ ለልትሀየብ አድውየት ክም ኣይሮን ወፎሊክ አሲድ፣ ሒለት እም ሌጠ ኢኮን ለልአተርድ። መማኒት ናይለ ጅነ እግል ልስኔመ ዶር ዐበ ሀለ እሉ። እት ደመን ሕዳን አዮዲን እግል ኢለህሌ፣ ኩሉ አዳም ወንዋይ ለልትዓወን እቡ ጬዋ አዮዲን ለተሓበረ ዲቡ ሌጠ እግል ልግበእ መምርሕ እንደ ፈግረ፣ ሸዐብ እግል ልትነፈዕ እቡ ተዕቢኣት ገብአ ሀላ። እግልሚ፣ እም አዮዲን ካፊ ኢረክበት ምን ገብእ፣ ለህተ ትወልዱ ምን ቀሊል አስክ ለከብደ ነቃስ ዐቅል ወገሮብ ለቡ ሰበት ገብእ ቱ። እሊ ጅነ ክም ወለደ፣ እብ ዓፍየቱ እግል ልዕቤ ለገብእ ክዳማት ብዞሕ ቱ። ኣዴታት ኣብ ርሑቕ ከባቢታት ንዝቕመጣ፣ ኣብ ግዜ ጥንሰን ሕርሲ ኣብ ዝቐርባሉ እዋን ኣብ መጸበዪ ሓራሳት ንክቐርባ፣ ከምኡውን እተን ኣዴታት ኣብ ትካል ጥዕና ሓሪሰን ክግልገላ፣ ህጻናት እውን ካብዞም ብክታበት ንከላኸሎም ሕማማት ንኸይጥቅዑን ንኸይሓሙን ወይ ንኸይሞቱን ንምጉዳል ክታበቶም፣ ምሉእ ክታበቶም ወሲዶም ዶ ኣይወሰዱን ንምክትታል እዩ ማለት እዩ። እቲ ምጣኔ ሞት ሲ ኣብ 1995 ዝነበሮ ክንዲ ስለ ዝነበረ ሲ ብሰለስተ ረብዒ እንድሕር ጉዲልካዮ ነቲ ዕላማ ኣተግቢርካ ማለት እዩ። ንሕና ሕጂ ኣብ 1995 እቲ ምጣኔ ሞት ናይ ትሕቲ 5 ዓመት ዕድሚኦም ዝነበሩ ህጻናት፣ 136 ካብ 1000 ብህይወቶም ዝውለዱ ዝነበሩ ሲ ናብ 42 እናቀየርናዮ ማለት እዩ። ሸንበተነ ክታበት ኣብዚ ንኡስ ዞባ 100 እዩ። ኩሉ ግዜ ጎዲሉ ኣይፈልጥን እዩ። እቶም ህጻናት ኣብ ዝውለዱ ይኽተቡ፣ እቶም ኣብ ገዛ ዝኸዱ እውን ኣብ ርሑቕ ከባቢታት እንዳወጻና ንኸትቦም ኢና ማለት እዩ። ወርሒ ወርሒ መደብ ኣለና። ማለት ቆልዓ ናይ ሓባር ውላድ እንድዩ። ህጻን ሲ ናይ ኣደን ናይ ኣቦን እዩ። ስለዚ ምናልባት ጾር ናብ ኣደ ጥራሕ ተውድቆ ኮንካ፣ ኣደ ብናይ ገዛ ስራሕ እውን ብዙሕ ክትተሓዝ ትኽእል እያ። ብፍላይ ሰለስተ ኣርባዕተ ቆልዑ ተልዮማ፣ እቶም ሰለስተ ኣርባዕተ ከዓ ደቀቕቲ እንተኮይኖም ንሶም ገዲፋቶ ነቶም ሓደ ቆልዓ ሒዛ ናብ ትካል ጥዕና ክተኽትብ እውን የሽግራ ይኸውን። ስለዚ ወለዲ ሰብኣይ ይኹን ወይ ከዓ ናይ ቀረባ መቕረብ ምትሕብባር ክገብሩለን ከም ዘለዎ እቲ ሓበሬታ ክህቦ ዝኽእል። እዋ፣ እቲ ጻዕርና እኳ ገና ብሕጂ ቀጻሊ እዩ። በዚ ሕጂ ተረኺቡ ዘሎ ዓወታት ተዘናይቲ ኣይኮንናን። ዳሕራይ ከኣ ሓደ ዓወት ክተምጽኦ ሲ፣ ነቲ ዝመጽእ ዓወት ንዝያዳ ክትዕቅቦ ከማን ዝያዳ ጻዕሪ ሓተካ እዩ። ዝያዳ ወጻኢ ከማን ሓተካ። ሕጂ ኤርትራ ናታ ሸፈነ ክታበት ዳርጋ ኣብ ጽቡቕ ደረጃ እዩ በጺሑ ዘሎ። ነዚ ጽቡቕ ደረጃ እዚ ዓቂብካዮ ትከይድ ዝያዳ ጻዕሪ ክሓተና እዩ ማለት እዩ። ስለዚ እንታይ እዩ ውጽኢቱ ርኢናዮ እንዲና። ብሕጂ እውን ዝተኣተዎም ሓደሽቲ ክታበት ኣለዉ። ዝግረ ዶብ ሕማማት፣ ከምዚ ንኣብነት ኣቕሪበ ዝነበርኩ ኣብ 2005 ሲ፣ እዚ ፖሊዮ ኣብ ኤርትራ ዝበሃል ኣይነበረን። ሽዑ ተቋጺርናዮ ነርና። ምክንያቱ ቀጻሊ ን8 ዓመት ዝኣክል ናይ ክታበት ፖሊዮ ዘመተ ብሃገር ደረጃ ነካይድ ስለ ዝነበርና ማለት እዩ። ግን ካብ ሱዳን ሰጊሩ። ሕጂ እውን እዚ ንፍዮ ዝበሃል ካልእ ሕማማት ሲ፣ ስግረ ዶባዊ ምንቅስቃስ ናይ ህዝቢ ኣለዎ። ብፍላይ በዚ ጋሽ ባርካ፣ ከምኡውን ኣብ ደቡባዊ ቀይሕ ባሕሪ ናብ ኢትዮጵያ ዝኣትዉ ኣለዉ፣ ካብ ኢትዮጵያ ናባና ዝመጹ ኣለዉ። ከምኡውን ብጋሽ ባርካ እውን በዓል ግርማይካ፣ ፖርቶ ሳዋ፣ ጎልጅ፣ ኩሉ ግዜ ምትሕውዋስ ናይቲ ህዝቢ ኣሎ። ሕጂ እተን ጎረባብቲ ዘለዋ ሃገራት፣ እንተ ደኣ እቲ ሕማማት ገና ኣብአን ዝረአ ሃልዩ ኮይኑ፣ እቲ ሕማም ናባና ናይ ምምጻእ ተኽእሎ እውን ኣሎ። ኒፍዮን ናይ ሩቤላ ቫክሲን ሓድሽ ክታበት ክነተኣቱ ስለ ዝኾንና፣ እቲ ክታበት ዕዉት እንተ ደኣ ኮይኑ፣ እቲ ዘመተ ክታበት ኣብ ባይታ ብዙሕ ለውጢ ከምጸልና ስለ ዝኽእል፣ ኣብዚ ናይ ሓቂ ናይ ኩሉ ምትሕብባር ከድሊ እዩ፣ ማለት ናይ ህዝቢ ምትሕብባር ከድሊ እዩ። ጅና ክም ወለደ እብ ዓፍየቱ እግል ለዕበ ለገብእ ክዳማት ብዞሕ ቱ። ለዐበ ወእት እድንያ ክም መሰል ሰኔት እግል ልትዘከር ቃድር ለሀላ በርናምጅ ህዬ ፍድኢት አጀኒት ቱ። ኤረትርያ እብ ወጀዶት ለኢትካረም ትሉሊት ክድመት ፍድኢት ሜልካይት ጀዋእዝ ተ። ክታበት ዲብ ኤረትርያ ለደሀረ አቅሊም ግብለት በሐር ቀያሕ 88.5 ምን ምእት ወለትወቀለ አቅሊም ምግብ 99.2 ምን ምእት ባጽሕ ሀላ። ወእብ ደረጀት ወጠን 95.4 ምእታይት ምን አጀኒት ኤረትርያ ታመት ፍድኢት ለረክበው ቶም። ለነውዕየት ናይ ክታበት ኖሳ ዶልከ እት ወስክ መጽእ ህሌት። እብ ስስ ኖዕ ክታበት ለትበገሰ በርናምጅ ምን 10 ወለዐል ባጽሕ ሀላ። እክላ እተ ጸንሐት ዐወት ካካ ለልትወሰክ ሰበት ሀላ፣ አዜመ ለኖዕ ክታበት ምነ ባጽሐ ሀላ ወኬን እግል ልትወሰክ ቱ። ውዛረት ዓፍየት በርናምጅ ክታበት ህዬ ግረ ለተርፍ ጅና እግል ኢለሀሌ ክላ ለትትቀደር ትወዴ። እግላ 10 ኪሎ ሜትር እንዴ ጌሰው ዕያደት ለኢረክቦ፣ መሳክቦም መካይን ለኢለአትዮ፣ መንበሮሆም እት ስብክ ወስግም ወመግዕዝ ለተንከበት ክፈል ምጅተመዕ ለልትበጽሑ እቡ በሰር ወዴት። ሎሚ ዳርጋሲ ኣብ ኣድጊ ተወጢሐን ወላ ኣብ ኣግማል ተወጢሐን እዘን ኣዴታት ናብ ናይ ክታበት ነቑጣ ዝኸዳ፣ ስጋብ ክንደይ እቲ ጥቕሚ ናይቲ ክታበት ተረዲእወን ከም ዘሎ ከኣ ክትርዳእ ትኽእል ኢኻ፣ ካብኡ ተበጊስካ ማለት እዩ። ዲብ ክል ሰለስ ወሬሕ ሐካይም ምስል ሸዕቦም እንዴ ሳደው፣ ፍንቱይ መካይን ሌጠ ለለአትዮ አግቡይ ግምጩይ እብ መካይኖም፣ መጽዕን ሌጠ ለለሐልፍ እቡ እብ መጽዕኖም፣ ወእብ እገር ሌጠ ለልትገየስመ እብ እገሮም ዲብ ገይሶ፣ እግል አጀኒት ክታበቶም ለህዩቦም። እት ረአስላ እት ክለ ወጠን ለህለያ፣ ዲብ ሳምን ስስ ምዕል ለፈድአ 344 መአሰሰት ዓፍየት፣ ሐካይም እንዴ ልትፈረሮ ለከትቦ ዲበን 450 ንቅጠት ናይ ክታበት ሀለያ። እንታይ እዩ እቲ ለውጢ ናቱ? እቶም ህጻናት ቅድሚ ሕጂ ዝረአ ነበረ ለበዳዊ ሕማም ናይ ንፌ ይኹን ከምኡ እውን ተርእዮ ናይ ፖልዮ ዝነበረ ኣብዚ ንኡስ ዞባ ዳርጋ የለን። ምክታል እውን ንገብረሉ ኢና ግን የለን። ብዓብዩ ግን እንታይ እዩ እቲ ህጻን ጥዑይ ኮይኑ ንኽዓቢ ለውጢ ስለ ዝገበረ፣ እቲ ሕብረተሰብ እውን ልክዕ ከምዚ ዋኒነ ኢሉ ተታሒዝዎ እዩ። ፈድል እለ ለኢትካረም ክድመት ፍድኢት አጀኒት ብዙሕ ቃትል ወለአመስክን ለዐለ ምን ዐድነ ለበደ ሕማማት ሀላ። ፖልዮ በህለት ሸለል ወቴታኑስ ምነ በደው እት ገብእ፣ ኒፎማ ዲብ ሐን መራቀበት አትየት ህሌት። እብ ሕማማት ሸነብእ፣ ፍጋር፣ ረክስ እዘን ወሐገን፣ ስፌር ወለመስሎ ጀረ ለዐለት ዐዛብ ወሞት አጀኒትመ ሰኒ ወአማን ሐደት። ምስሉመ ገሮቦም ምን ሕማም ለዳፍዕ እበ ሒለቱ እግል ትዳብር፣ ዲብ ክል ስስ ወሬሕ ቪታሚን ኤ ልትሀየቦ። እሊመ እት ስን ወዐቦት አጀኒት ግዴት ዐባይ ወደ ለሀላቱ። ሓንቲ ኣደ ኣብ 8 ወርሒ ምስ በጽሐት፣ ርሑቕ ምስ ዝኸውን እቲ ከባቢኣ፣ ኣብ ግዜ ሕርሲ ንክትመጽእ እውን ክትጽገም ስለ ትኽእል፣ ንሓደ ወርሒ ዝኣክል ኣብ ትሕቲ ክንክን ናህና ነቐምጣ ማለት እዩ ነታ ኣደ። ንሕና መግባ ይኹን ኩሉ መሻረፋ እንዳሸፈና ኣብዚ ኮፍ ነብላ። እታ ኣደ ሽዑ ድሕሪ ወርሒ ክትሓርስ ስለ ዝኾነት፣ ምስ ሓረሰት ከኣ ብሰላም ንገዛ ከም ትምለስ ንገብር ማለት እዩ። ብዓቢኡ ህዝቢ ብስድራ ቤት መልክዕ ይኹን፣ ብዓዲ መልክዕ ይኹን፣ ብምምሕዳር ንኡስ ዞባ ይኹን፣ ብዞባሲ ንክታበት ኣዝዩ ምትሕብባር እዩ ዝግበረሉ። ብዚ ኩሉ ማለትሲ ብሓይሊ ሚኒስትሪ ጥዕና ጥራሕ ኣይኮነን እቲ ዓወት ተረኺቡ። ብሓይሊ ናይቲ ምምሕዳራትን ናይ ህዝብን ከምኡ እውን ናይ ኣለይትን ስለ ዝመጸ እቲ ዝረኸብ ዘሎ ውጽኢትሲ ናይ ሓባር ጻዕርን ናይ ሓባር ውጽኢትን እዩ ማለት እየ። ውዛረት ዓፍየት ትታለያ ለህሌት ለትመቅረሐ ንዛም ዳወዮት ሕማማት አጀኒትመ፣ አጀኒት ምን ሕማም አጊድ እንደ ትበረዐው ዐቦቶም ወስክ ለሀለ በርናምጅ ቱ። እንደ ሐማ ሕክምና ለመጽአ ጅና፣ እግለ እቡ መጽአ ሕማም ዳወዮት ሌጠ እንደ ኢገብእ፣ ሜዛኑ ወሪሙ ምስል ዕምሩ ገይስ ሚ ኢኮን፣ ክታበት ነስእ ሀለ ሚ ኢኮን፣ ቪታሚን ኤ ህዬ ልትሀየብ ሀለ ሚ ኢፋሉ፣ ሰኒ ልትመወን ሀለ መ ሕዳን መቀዝያት ብእቱ፣ ኩሉ እሊ ልትፈተሽ። ለልትረአ ነቃስ ህዬ እብ ለትመቅረሐት ገበይ ሐል ልትረከብ እሉ። ፈድል እሊ ኩሉ ጋመት ሕድ ለአተምም በራምጅ መራዐየት አጀኒት ወመሰባል ሸቃለ ዓፍየት፣ ፈዛዐት ገቢል እንደ ትወሰከት እቱ፣ ሞት አጀኒት ዲብ ኤርትርያ ምነ ዐለታ ሰኒ ናቅሰት ህሌት። እወ፣ ካብ ሓደ ስድራ ንሓንቲ ወርሒ ቅርሺ ንዓመት 12 ኣውጺኦም፣ እቲ ናይ ናፍታ ሸፈነ፣ ንሕና ኣገልግሎት ኣምቡላንስ ንህቦም፣ ንሶም ከኣ እቲ ናይ ናፍታ ሸፈነ ሸፊኖም፣ ዝኾነ ሰበይቲ ዝሓረሰት ኣብዚ ንብሎ ዘለና ርሑቕ ከባቢታት ቅድሚ ምሕራሳ ነምጻ፣ ምስ ሓረሰት ከኣ ንመልሳ ማለት እዩ። እት ኤርትርያ ምነ እብ ሕያዮም ለልትወለዶ 1000 ጅና ሰነት እንዴ ኢለአደውሮ መይቶ ለዐለው፣ ዲብ ሰነት 1970፣ 93 ምን አልፍ ለዐላ፣ ዲብ ሰነት 2016፣ 33 ምን አልፍ ገብአ። ናይላ ምን ተሐት 5 ሰነት አጀኒት ህዬ፣ ምን 151 ዲብ 44 በህለት እብ 71 ምእታይት ነቅሳ። ናይ ዓሉቅ ህዬ ምን 33 ዲብ 18 ከራ፣ እብ ምእታይት ምን ልትርኤ እብ 45 ምእታይት ደህራ። እሊ ሰርገል እሊ ዐውሉ ቃሊ ክምሰልቱ ሸክ አለባ። ማል ብዙሕ፣ ተዕበት ብዝሕት፣ ሩእየት ባይነት ወእታ ለለአባጽሕ መትሰባል ወመዕጸም ሐዝየት ተ። እሊ ሰርገል እሊ ዐውሉ ቃሊ ክምሰልቱ ሸክ አለባ። ማል ብዙሕ፣ ተዕበት ብዝሕት፣ ሩእየት ባይነት ወእታ ለለአባጽሕ መትሰባል ወመዕጸም ሐዚ ቱ። እት ዐማር አዳም ለበዴት ላኪን በዴት እንዴ ኢትገብእ፣ በቅለት ቱ ለልትበህል። እም ኖሳ እንዴ ተዓፌት ወሰኔት፣ ደለ ትወለዳ ዐባ ወሰልሐ እለ ምን ገብእ፣ ምኑ ወኬን ለትተከእ እቱ ርዝቅ ኢሀላ። እብ መዕጸምና ለረከብናሃ እት እዴነ ለህሌት ብድሆ እግል ነሓፍዝ እተ ለዎሮ ጾርናቱ። ለምኑ ለዐበ ህዬ፣ እት ረአስለ ሀለ እና ዲብ እንበኔ ደረጀት ወጠንና ለዐል እግል ንርፈዕ ለተአተቅድረና ስለል አጥፈሖት ቱ። አጀኒትና እሙ ተዓብዩ ወአቡሁ ላጽዩ እግል ልግበእና፣ አዜመ ዶልከ ለልትሐደስ አፍካር ዲብ ነአጀብብ፣ ሽቅልና ዲብ ነአሰፌ፣ ጋማትና ዲብ ነአተምም፣ ቀደም እግል ንሄርር፣ ርእየትና ዶልከ ዲብ እነውራ፣ አስከ ለተአበጽሐነ ክድመት ወመዕጸም ልትሐዘያ ምን እንሀለያ። ዕጃብ ከምዚ ዓወት ለብጽሐና ንዓና ሓደ እቲ ኣብዚ ዘሎ ስጥመት ናህና እዩ። ማለትሲ ምስ ምምሕዳር ይኹን፣ ምስ መሻርኽቲ ሃማማቲ ይኹን፣ ትምህርቲ፣ ፖሊስ፣ ዘለዋ ትካላት ኣብዚ ንሕና ስጡም ዝኾነ ምውሃድ ዘለና። ስለዚ እቲ ዝዓበየ እንታይ እዩ? እቲ ህዝቢ ኸኣ ነቒሕሉ ስለ ዝጸንሐ፣ ወይ ከኣ እቲ ህዝቢ ኸኣ ካብ ግዜ ሰውራ ኣትሒዙ ኣገልግሎት ሕክምናን ጠቕሙ ስለ ዝፈልጥ፣ ንዓና እቲ ቀንዲ ምንጪ ዓወትና ወይ ከኣ ነዚ ክብ ንኽብል ወይ ከኣ ነዚ ንኽንበጽሕ ዝሓገዘና እቲ ናይ ኮሚቴታት ጻዕርን እቲ ውህደት ናይተን መሻርኽትን ጥራይ እዩ።